ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ଆପଣମାନଙ୍କୁ ସ୍ୱାଗତ ମୋର ୟୁଟ୍ୟୁବ୍ ଚ୍ୟାନେଲକୁ। ଆଜି ଆମେ ଦେଖବାକେ ପାଇବେ ଆପଣମାନେ କି କମ୍ପ୍ୟୁଟରର ସିଲେକ୍ଟେଡ୍ କ୍ୱେଶ୍ଚନ୍ସ ନିଆ ହେଇଛେ ଆପଣମାନଙ୍କର ଲାଗି। ଯଦି ଫାଷ୍ଟରୁ ଲାଷ୍ଟ ତକ୍ ଦେଖବେ ବେଲେ ଆପଣ 3ରୁ 5 ମାର୍କ 100% ସିଓର ଆପଣମାନେ ପାଇଯିବେ। ତ ବେଷ୍ଟ ଲେଭେଲର କ୍ୱେଶ୍ଚନ୍ସ ନିଆ ହେଇଛେ। ଯଦି ଫାଷ୍ଟ କରି ଦେଖୁଛନ୍ ବେଲେ ଲାଇକ୍ ଟେ କରିଦଉନ୍ ଆଉ ଚ୍ୟାନେଲକେ ସବସ୍କ୍ରାଇବ୍ କରିକି ରଖୁନ୍। ଚାଲୁନ୍, ଆଜି ଆମେ ଆରମ୍ଭ କର୍ମା। ଦେଖୁନ୍, ଫାଷ୍ଟ ନମ୍ବର, ପାୱାର ପଏଣ୍ଟ ଶୋରେ କେଉଁ ଫାଇଲ୍ ଫର୍ମାଟକୁ ଏଡ୍ କରାଯାଇପାରେ? ଦେଖୁନ୍, ପାୱାର ପଏଣ୍ଟ ଶୋରେ ଆପଣମାନେ ଜିପ୍ କରିପାରବେ, ଜେପିଜି କରିପାରବେ, ୱେବ୍ କରିପାରବେ। ତ ଉପରୋକ୍ତ ସମସ୍ତଙ୍କୁ ଇନେ ଏଡ୍ କରାଯାଇ ପାରବା। ବୁଝିଗଲେ? ନମ୍ବର 2ରେ ଦେଖୁନ୍, ଭାଇରସର ଫୁଲ୍ ଫର୍ମ କାଣା ବୋଲି ସେ ପଚରାଇଛେ। ତ Virtual Important Resource Under Search ବୋଲି ଇନେ ନେଇସେନ୍ ଏଟା, Vital Information Resource Under Siege ଆପଣଙ୍କର ରାଇଟ୍ ଆନ୍ସର। ବୁଝିଗଲେ? ତ right answer option B is ଆପଣଙ୍କର କରେକ୍ଟ ଆନ୍ସର। ଚାଲୁନ୍, ନେକ୍ସଟ ନମ୍ବର ଆମେ ଦେଖମା। ଦେଖୁନ୍, କ୍ୱେଶ୍ଚନ୍ସ ନମ୍ବର 103, ଭାରତର ପ୍ରଥମ କମ୍ପ୍ୟୁଟର କେଉଁଠି ଏବଂ କେବେ ସ୍ଥାପିତ ହୋଇଥିଲା ବୋଲି ପଚରାଉଛେ। ଦେଖୁନ୍, ଭାରତର ପ୍ରଥମ କମ୍ପ୍ୟୁଟର କେନ୍ଠାନେ ଆର୍ କେବେ କରି ହେଇଥିଲା ବୋଲି ଆପଣଙ୍କୁ ପଚରାଉଛେ। ନେ ଦେଖୁନ୍, 1977, 1971, 1988। ଇନଷ୍ଟିଚ୍ୟୁଟ୍ ଅଫ୍ ଟେକ୍ନୋଲୋଜି ଦିଲ୍ଲୀରେ, ଏଟା ବେଙ୍ଗଲୋରରେ ଏବଂ ଏଟା କେନ୍ଟା ଇଣ୍ଡିଆନ୍ ଆଇରନ୍ ଆର୍ ଷ୍ଟିଲ୍ କୋ ଏଲଟିଡିରେ। ତ ଇଣ୍ଡିଆନ୍ ଷ୍ଟାଟିଷ୍ଟିକାଲ ଇନଷ୍ଟିଚ୍ୟୁଟ୍ କୋଲକାତାରେ ଆପଣଙ୍କର ପ୍ରଥମ କମ୍ପ୍ୟୁଟର ହିଁ ତିଆରି ହେଇଥିଲା। ବୁଝିଗଲେ? ଆଉ 1955 ମସିହାରେ ବନିଥିଲା ଆପଣଙ୍କର। ଚାଲୁନ୍, ନେକ୍ସଟ ନମ୍ବର ଆମେ ଦେଖ। କ୍ୱେଶ୍ଚନ୍ସ ନମ୍ବର 104, ପର୍ସନାଲ ଡିଜିଟାଲ ଆସିଷ୍ଟାଣ୍ଟ ଏବଂ ସ୍ମାର୍ଟଫୋନ୍ ସବୁଠାରୁ ଅଧିକ କେଉଁ ପ୍ରକାରର କମ୍ପ୍ୟୁଟର ଭାବେ ବ୍ୟବହୃତ ହୁଏ? ମାନେ କେନ୍ ପ୍ରକାରେ ଏଟା ବେଶୀ କରି ବ୍ୟବହାର କରାଯାଏସି? ଦେଖୁନ୍, କମ୍ପ୍ୟୁଟରକେ ଆକ୍ଚୁଆଲି କେନ୍ ପ୍ରକାରେ ବେଶୀ ବ୍ୟବହାର କରାଯାଏସି? Handle computer, mini computer, super computer, ଉପରୋକ୍ତ କୌଣସିଟି ନୁହେଁ। ଆକ୍ଚୁଆଲି ହ୍ୟାଣ୍ଡେଲ କମ୍ପ୍ୟୁଟର, ମାନେ ହାତେ ହାତେ ଲୋକମାନେ ଧରିକରି ଏବେ ବୁଲି ବସୁଛନ୍, ଲ୍ୟାପଟପ୍, ମିନି କମ୍ପ୍ୟୁଟର, ମାନେ ହ୍ୟାଣ୍ଡେଲ କମ୍ପ୍ୟୁଟର ଆକ୍ଚୁଆଲି ଟା ବେଶୀ କରି ୟୁଜ୍ ହଉଛେ। ବୁଝିଗଲେ? ନେକ୍ସଟ ନମ୍ବର ଆମେ ଦେଖମା 105, ଏମଏସ୍ ଅଫିସ ୱାର୍ଡ 2007 ଓ ପରବର୍ତ୍ତୀ ଭର୍ସନରେ ଡକୁମେଣ୍ଟର ହେଡର ଏବଂ ଫୁଟର ଏଡିଟ୍ କରିବା ପାଇଁ କେଉଁ ମେନୁ କିମ୍ବା ଟ୍ୟାବକୁ ଆକ୍ସେସ୍ କରିବେ? ତ ଚାଲୁନ୍, ତାର ଅପସନ୍ ଆର ଆଡ଼େ ଅଛେ, ଆମେ ଦେଖି ପକାମା। ଦେଖୁନ୍, ଇନ ଆପଣଙ୍କର ଅପସନ୍ ଇନସର୍ଟ ଅଛେ, ଏଡିଟ୍ ଅଛେ, ଭ୍ୟୁ ଅଛେ, ଟୁଲ୍ସ ଅଛେ। ତ ଆପଣଙ୍କର ରାଇଟ୍ ଉତ୍ତର ହଉଛେ ଅପସନ୍ ଏ, ଇନସର୍ଟରେ ଆପଣମାନେ କରିପାରବେ। ଦେଖୁନ୍, 106 ନମ୍ବର, ଏମଏସ୍ ୱାର୍ଡ 2007 ଓ ତାହାର ପରବର୍ତ୍ତୀ ଭର୍ସନରେ ୱାର୍ଡ ଡକୁମେଣ୍ଟ ସେଭ୍ କରିବାର ଡିଫଲ୍ଟ ଫର୍ମାଟ କାଣା? ଡିଫଲ୍ଟ ଫର୍ମାଟ କାଣା ବୋଲି ସେ ଆମକୁ ପଚରାଉଛେ। ଦେଖୁନ୍, ଡକୁମେଣ୍ଟ ଇ ଡକ୍ ତ ହେଇ ନାଇଁ ପାରେ, ତ ଡକୁମେଣ୍ଟ ଏକ୍ସ ଆପଣଙ୍କର ଲାଗବା, ଏଟା ମନେ ରଖବେ, ବହୁତ ଜରୁରୀ ଆଏ। ବୁଝିଗଲେ? ତ ଚାଲୁନ୍, ନେକ୍ସଟ ନମ୍ବର କର୍ମା ଆମେ। କ୍ୱେଶ୍ଚନ ନମ୍ବର 107, ଫାଇଣ୍ଡ ଆଣ୍ଡ ରିପ୍ଲେସ୍ ୟୁଟିଲିଟି କେଉଁଠି ଉପଲବ୍ଧ? ଖୋଜିବା ଏବଂ ରିପ୍ଲେସ୍ କରବାଟା ଆପଣଙ୍କର ୟୁଟିଲିଟି କେନେ ଉପଲବ୍ଧ ବୋଲି ସେ ପଚରୁଛେ। ଅଲ୍ ଅଫ୍ the ଏବଭ ହେଇଯିବା। ଏଟା ଏମଏସ୍ ୱାର୍ଡରେ ବି ଆମେ କରିପାରସା, ଏମଏସ୍ ଏକ୍ସେଲରେ ବି କରିପାରସା, ଏମଏସ୍ ପାୱାର ପଏଣ୍ଟରେ ବି ଏଟା ହେଇପାରସି। ତ ଉପରୋକ୍ତ ସମସ୍ତ, ଅଲ୍ ଅଫ୍ the ଏବଭ। ବୁଝିଗଲେ? ଚାଲୁନ୍, ନେକ୍ସଟ ନମ୍ବର 108। ଦେଖୁନ୍, ଏମଏସ୍ ଏକ୍ସେଲରେ ଦୁଇଟି ସେଲ୍ A1 ଥିସି ଏବଂ A2 ଥିସି। ବୁଝିଗଲା? ସେଲ୍ ବେଲେ ବୁଝିପାରୁଛନ୍ ତ? କୁ ଯୋଗ କରିବା ପାଇଁ କେଉଁ ଫର୍ମୁଲା, କେନ୍ ଫର୍ମୁଲା ବ୍ୟବହାର କରାଯିବା? ହେଲା, ଇନେ ଫର୍ମୁଲା ଆପଣଙ୍କର ଦେଖୁନ୍ 108ର A1 plus L2 ନାଇଁ, ଇକ୍ୱାଲ ଟୁ ଦେବେ, ଇକ୍ୱାଲ ଟୁ ଦେଲେ A1 plus A2 ମାରଲେ ବଏଲେ ଆପଣଙ୍କର ଦୁଇଟା କାଣା ହେଇଯିବା? ମର୍ଜ ହେଇଯିବା ବା ସଂଯୋଗ ହେଇଯିବା। ବୁଝିଗଲେ? ତେଣୁ ଅପସନ୍ ଏ is ଆପଣଙ୍କର ରାଇଟ୍ ଆନ୍ସର। 9 ନମ୍ବର ଦେଖୁନ୍, ଏମଏସ୍ ଏକ୍ସେଲରେ କଲମ ଡାଟାକୁ ରୋରେ କନଭର୍ଟ କରିବା ପାଇଁ କେଉଁ କମାଣ୍ଡ ବ୍ୟବହାର କରିବେ? କେନ୍ କମାଣ୍ଡଟା ଆପଣମାନେ ବ୍ୟବହାର କରବେ? ଦେଖୁନ୍, ଚାଲୁନ୍, ଅପସନ୍‌କେ ଚାଲୁନ୍। କଟ୍ ଆଣ୍ଡ ପେଷ୍ଟ ହେଇ ନାଇଁ ପାରେ, ଏଡିଟ୍ କରବେ, ପେଷ୍ଟ ସ୍ପେସିଆଲ କରବେ ଆଉ ଟ୍ରାନ୍ସପୋଜ କରବେ। ତ ଅପସନ୍ ବି is ଆପଣଙ୍କର ରାଇଟ୍ ଆନ୍ସର। ବୁଝିଗଲେ? 110କେ ଆମେ ଦେଖମା, ସ୍ଲାଇଡ୍ ପ୍ରେଜେଣ୍ଟେସନ ସମୟରେ ଗୋଟିଏ ହାଇପରଲିଙ୍କ ପରେ ଆଉ ଗୋଟିଏ ହାଇପରଲିଙ୍କ ସିଲେକ୍ଟ କରିବାକୁ କେଉଁ କି ଦବାଯାଏ? ଗୋଟେ ହାଇପରଲିଙ୍କ ତ ଆପଣ ସିଲେକ୍ଟ କରିଥିବେ, ଦେନ୍ ତାର ସାଙ୍ଗେ ସାଙ୍ଗେ ଆଉ ଗୋଟେ ହାଇପରଲିଙ୍କକେ ସିଲେକ୍ଟ କଲା ବେଲେ ଆପଣ କେନ୍ କି ଦବାଲେ ଯାକୁ ଆଉ ଗୋଟେ ହାଇପରଲିଙ୍କଟା ଆପଣଙ୍କର ସିଲେକ୍ଟ ହେଇଯିବା ବୋଲି ସେ କହୁଛେ। ତ ଟ୍ୟାବ୍ ହେଇ ନାଇଁ ପାରେ, କଣ୍ଟ୍ରୋଲ ପ୍ଲସ୍ K equal to ଆପଣଙ୍କର ରାଇଟ୍ ଉତ୍ତର। ବୁଝିଗଲେ? କଣ୍ଟ୍ରୋଲ ପ୍ଲସ୍ କାଣା ଦବାବେ? K ଦବାବେ ବେଲେ ଆଉ ଗୋଟେ ହାଇପରଲିଙ୍କ ଆପଣଙ୍କର ସିଲେକ୍ଟ ହେଇଯିବା। ଚାଲୁନ୍, ନେକ୍ସଟ ନମ୍ବର ଦେଖମା। ଚାଲୁନ୍, କ୍ୱେଶ୍ଚନ୍ ନମ୍ବର 11 ଆମେ ଦେଖମା। କରେଣ୍ଟ ପ୍ରେଜେଣ୍ଟେସନରେ ନୂତନ ସ୍ଲାଇଡ୍ ଇନସର୍ଟ କରବାର୍ ଲାଗି ସର୍ଟକଟ୍ କି କେନ୍ଟା ଦରକାର? ସର୍ଟକଟ୍ କି କେନ୍ଟା ଦରକାର? କରେଣ୍ଟ ପ୍ରେଜେଣ୍ଟେସନରେ ନୂତନ ସ୍ଲାଇଡ୍ ଇନସର୍ଟ କରବାର୍ ଲାଗି କଣ୍ଟ୍ରୋଲ ପ୍ଲସ୍ N ନାଇଁସେନ୍, କଣ୍ଟ୍ରୋଲ ପ୍ଲସ୍ M କରବେ। ବୁଝିଗଲେ? କଣ୍ଟ୍ରୋଲ ପ୍ଲସ୍ M ମାରବେ। ଅପସନ୍ B ହେଇଛେ ଆପଣଙ୍କର ରାଇଟ୍ ଆନ୍ସର। ଚାଲୁନ୍, ନେକ୍ସଟଟା ଦେଖମା ଆମେ। ନିମ୍ନଲିଖିତ ମଧ୍ୟରୁ କେଉଁଟି ସଠିକ୍ କ୍ରମ ବୋଲି ଇନେ ଆମକୁ ପଚରାଇଛେ। ମେଗାବାଇଟ୍, କିଲୋବାଇଟ୍, ବିଟ୍, ବିଟ୍। ତ ଆପଣମାନେ ଦେଖୁନ୍, ମେଗାବାଇଟ୍ ହେଇଯିବା ଆପଣଙ୍କର, ତାପରେ କିଲୋବାଇଟ୍ ହେବା। ବୁଝିଗଲେ? ମେଗାବାଇଟ୍ ହେଲା, କିଲୋବାଇଟ୍ ହେବା, ବାଇଟ୍ ହେବା, ବିଟ୍ ହେବା। ତ ଇଟା ସଠିକ୍ ଉତ୍ତର ହଉଛେ ଆପଣଙ୍କର A, option A ହେଇଛେ ଆପଣଙ୍କର ରାଇଟ୍ ଆନ୍ସର, ବାକିଟା ରଙ୍ଗ ଏ। ଓକେ, ଚାଲୁନ୍, ନେକ୍ସଟଟା ଦେଖମା ଆମେ 113। QWERTY କିବୋର୍ଡର ଅର୍ଥ କିବୋର୍ଡ ଲେଆଉଟର ଟପର, ମାନେ ଟପ୍ ରୋରେ ଥିବା କେତୋଟି ଆଲଫାବେଟିକ୍ କ୍ୟାରେକ୍ଟରକୁ ସୂଚାଏ? କେତେଟାକେ ସୂଚାସି ବୋଲି ସେ ଆପଣଙ୍କୁ ଇନେ ପଚରାଇଛେ। ବୁଝିଗଲେ? ତ ଫାର୍ଷ୍ଟ ପ୍ରଥମ ଛଅଟାକେ ଇନେ ସୂଚାସି। ଓକେ, କ୍ଲିୟର? ଚାଲୁନ୍, ନେକ୍ସଟଟା ଦେଖମା ଆମେ। 114 ନମ୍ବର ଦେଖୁନ୍, ପ୍ରେଜେଣ୍ଟେସନ ଗୋଟିଏ ସ୍ଲାଇଡରୁ ଅନ୍ୟ ସ୍ଲାଇଡକୁ କିପରି ମୁଭ୍ କରେ ପ୍ରେଜେଣ୍ଟେସନରେ? ଦେଖୁନ୍, ଇନେ ଗୁଟେ ଚଲୁଥିବା, ଆଉ ଗୁଟେ ଇ ଚଲଲା ପରେ କାଣା କରବା, 2-4 ସେକେଣ୍ଡରେ ଫେର୍ ଗୁଟେ ଆଉ ସ୍ଲାଇଡ ହେଇଯିବା, ପଲେଇ ଆସବା। ବୁଝିଗଲେ ତ? ମୁଭ୍ କରେ, ତାହା ଏନିମେସନ ଜରିଆରେ ହେସି କି ନାଇଁ? ତ କରିବା ପାଇଁ କଣ ବ୍ୟବହାର କରାଯାଏ? ଏନିମେସନ କରବାର୍ ଲାଗି ଇଟା ଆପଣଙ୍କୁ କାଣା କରବାର୍ ଲାଗି ପଡ଼ବା? ତ ଇନେ ଦେଖୁନ୍, ଇଟା ହେଲା ଟ୍ରାନ୍ସମିଶନ ଫେଲ୍ ଅଛେ, ଟ୍ରାନଜିସନ। ଆପଣ ଦେଖୁନ୍, 114 ନମ୍ବର ଟ୍ରାନଜିସନ ହେଇଛେ ଆପଣଙ୍କର ରାଇଟ୍ ଆନ୍ସର। ଟ୍ରାନ୍ସଲେସନ ତ ଆପଣ ବୁଝିପାରୁଥିବେ କାଣା ଟ୍ରାନ୍ସଲେସନ କରବା ଏନ। ତ ଚାଲୁନ୍, ନେକ୍ସଟ ନମ୍ବର ଆମେ ଦେଖମା। 115 ନମ୍ବର ଦେଖୁନ୍, ପୂର୍ବ ସେଭ୍ କରାଯାଇଥିବା, ଆଗରୁ ଯଦି ଆପଣମାନେ ସେଭ୍ କରିଥିବେ ଡକୁମେଣ୍ଟକୁ ପୁନର୍ବାର ଖୋଲବାର ଲାଗି ଆର୍ ଏଗେନ୍ ଘାଏ ଖୁଲବାର ଲାଗି ପ୍ରୋସେସ ବ୍ୟବହାର କରାଯାଏ। କେନ୍ ଭଲିଆ ପ୍ରୋସେସ ଆପଣମାନେ ବ୍ୟବହାର କରବେ? ଇଟା ତ ଆପଣମାନେ ଦେଖୁନ୍, କେନ୍ ଭଲିଆ ପ୍ରୋସେସ, ଓପନ ତ ସିଧା କରବେ ଆଉ କାଣା। କପି ତ କରାହେଇଥିବା ନା, ସେଭ୍ ବି କରା ହେଇକରି ଆପଣ ରଖିଥିବେ, ଏଣ୍ଟର ବି, ଇଟା ମାନେ କୌଣସି ଜିନିଷ ମାନେ ବ୍ୟବହାର ନାଇଁ ହୁଏ, ସିଧା ଓପନ କରବେ, ଦେନ୍ ଆପଣ ସେଟା ଓପନ ହେଇଯିବା। ବୁଝିଗଲେ ତ? ଚାଲୁନ୍, ନେକ୍ସଟ ନମ୍ବର ଆମେ ଦେଖମା। Copyright symbol. Copyright symbol ଆପଣମାନେ ଦେଖୁଥିବେ, ଯେନ୍ କପିରାଇଟ୍ ଆସିଯାଏସି କିମ୍ବା କୌଣସି ପିକ୍ଚରରେ ଆପଣମାନେ ଦେଖୁଥିବେ କପିରାଇଟ୍ ସିମ୍ବଲ, ଏନ୍ତା କପିରାଇଟ୍ ସିମ୍ବଲଟେ ଥିସି। ବୁଝିଗଲେ? ତ ସୃଷ୍ଟି କରିବା ପାଇଁ କେଉଁ ସର୍ଟକଟ୍ କି ବ୍ୟବହାର କରାଯାଏସି ବୋଲି ଆପଣଙ୍କୁ ପଚରାଇଛେ। ତ କେନ୍ ଜିନିଷଟା ଆପଣଙ୍କୁ ଇନ ସର୍ଟକଟ୍ କି ଲଗାଲେ କପିରାଇଟ୍ ସିମ୍ବଲଟା ଆପଣ ପାଇଯିବେ? ତ ଇନେ ଦେଖୁନ୍, Alt Control plus C, Alt plus Control plus C। ତ ଅପସନ୍ A is ଆପଣଙ୍କର ରାଇଟ୍ ଆନ୍ସର। ଓକେ, ଦେଖୁନ୍, ତାପରେ ପୋର୍ଟ୍ରେଟ୍ ଏବଂ ଲାଣ୍ଡସ୍କେପ୍। ପୋର୍ଟ୍ରେଟ୍ ଏବଂ ଲାଣ୍ଡସ୍କେପ୍, ଇଟା ତ ଆପଣମାନେ ଜାଣିଥିବେ ଯେ ଇଆଡୁ ଘାଏ କରବାଟା ଏବଂ ଏନ୍ତା ଘାଏ କରବାଟା। ବୁଝିଗଲେ ତ? ପୋର୍ଟ୍ରେଟ୍ ଏବଂ ଲାଣ୍ଡସ୍କେପଟା। ତ ଇନ କାଣା କହୁଛେ, କଣ ବୋଲି ସେ ପଚରାଇଛେ ଆପଣଙ୍କୁ। ଇଟା କାଣା? Landscape and portrait equal to ଆପଣଙ୍କର କାଣା ବୋଲି ପଚରାଇଛେ। ପେଜ୍ ଓରିଏଣ୍ଟେସନ। ଇଟା ଆପଣ ଯେନ୍ତା କରି ଚାହିଁବେ ସେନ୍ତା କରି ଦେଖିପାରବେ। ତ ପେଜ୍‌କେ ଉଲ୍ଟେଇ କରି ଦେଖବେ ୟା ପୁଲ୍ଟେଇ କରି ଦେଖବେ। ବୁଝିଗଲେ ତ? ନେକ୍ସଟ ନମ୍ବର ଦେଖୁନ୍। ତ ଅପସନ୍ A ହେଇଛେ ଇଟା ଆପଣଙ୍କର ରାଇଟ୍ ଉତ୍ତର। ନେକ୍ସଟ ନମ୍ବର ଆମେ ଦେଖମା, ଚାଲୁନ୍। କ୍ୱେଶ୍ଚନ୍ ନମ୍ବର 118 ଦେଖୁନ୍, MS ଏକ୍ସେଲରେ ଫର୍ମାଟିଂ ଅପସନ୍ କେଉଁ ମେନୁରେ ଉପଲବ୍ଧ? ଫର୍ମାଟିଂ ଅପସନଟା ବା ମେନୁ କେନ୍ ମେନୁରେ ଆପଣମାନକୁ ରହିଛେ? ତ ଦେଖୁନ୍, ଇନ ଫର୍ମାଟ ହିଁ କରିଦେବେ ନ, ସିଧା ଫର୍ମାଟ ମାନେ ଟୋଟାଲ ଉଡ଼ିଯିବା। ବୁଝିଗଲେ ତ? ଟୋଟାଲ ପର୍ଛା ହେଇଯିବା। ଓକେ, ସେଟା ହଉଛେ ଆପଣଙ୍କର ଫର୍ମାଟିଂ ଅପସନ୍ ହିଁ ରାଇଟ୍ ଆନ୍ସର। ଚାଲୁନ୍, ତ ଅପସନ୍ A ହେଇଛେ ଆପଣଙ୍କର ରାଇଟ୍ ଆନ୍ସର। 19 ନମ୍ବର ଦେଖୁନ୍ ଆପଣ, 119, MS ଏକ୍ସେଲରେ ଡାଟା କାଲକୁଲେଟ୍, ଡାଟା ଆପଣ ଯଦି କାଲକୁଲେସନ କରବେ, ଡାଟା ଯଦି କାଲକୁଲେସନ କରବେ, ଦେନ୍ ଆପଣ ଡାଟା ଯଦି କାଲକୁଲେସନ କରବେ କିମ୍ବା ପ୍ରୋସେସ କରବାର ଲାଗି ଇନଷ୍ଟ୍ରକ୍ସନକୁ କଣ କୁହାଯାଏ? ସେଇ ଭଳିଆ ପଦ୍ଧତିକୁ ବା ପ୍ରଣାଳୀକୁ କାଣା ବୋଲି କୁହାଯାଏସି? ଇଟା ଆପଣ ଦେଖୁନ୍, ୱାର୍କସିଟ୍ କେଁ, ଫର୍ମୁଲା କେଁ, ରେଞ୍ଜ କେଁ, ଟେକ୍ସଟ ଏଣ୍ଟ୍ରିଜ କେଁ। ତ ଏଟା ବି ନାଇଁସେନ୍, ଏଟା ବି ନାଇଁସେନ୍। ଆକ୍ଚୁଆଲି MS ଏକ୍ସେଲରେ ଫର୍ମୁଲାର ବେଶୀ କାମ କରସି, ବୁଝିଗଲେ? ତ ଡାଟା କାଲକୁଲେସନ ଆମେ ଯଦି ଫର୍ମୁଲା ପୁଟ୍ କରସୁଁ, ଦେନ୍ ତାର ଉତ୍ତରଟା ମିଲି ଯାଏସି ଆପଣଙ୍କୁ। 120 ଆପଣ ଦେଖୁନ୍, ମାଇକ୍ରୋସଫ୍ଟ ପାୱାର ପଏଣ୍ଟରେ ପ୍ରେଜେଣ୍ଟେସନ ସହିତ ଏଡ୍ କରାଯାଇ ପାରୁଥିବା, ମାନେ ଏଡ୍ କରାଯାଇ ପାରୁଥିବା ଦୁଇ ପ୍ରକାର ସାଉଣ୍ଡ ଇଫେକ୍ଟ ଫାଇଲ କଣ? ସାଉଣ୍ଡ ଇଫେକ୍ଟ ଫାଇଲ କଣ? ତ ଦୁଇଟା ଆମେ ସାଉଣ୍ଡ ଇଫେକ୍ଟ ଫାଇଲକେ ଆମେ ଏଡ୍ କରି ପାରସୁଁ କେନ? ମାଇକ୍ରୋସଫ୍ଟ ପାୱାର ପଏଣ୍ଟରେ। ସେଟା କେନ୍ କେନ୍ଟା? WAV, ଯେନ୍ଟା କି ଆପଣ ରେକର୍ଡିଂ କରିଥିବେ, କିମ୍ବା ମିଡି ଫାଇଲ୍ସକୁ। ବୁଝିହେଲା? ଅପସନ୍ ଏ is ଆପଣଙ୍କର ରାଇଟ୍ ଆନ୍ସର। ତ in Microsoft PowerPoint in two kinds of sounds effect files that can be added to the presentation are WAV files, ବୁଝିଗଲେ, and MIDI ବା ମିଡି ଫାଇଲ୍ସ। କ୍ଲିୟର? ଯଦି ଭିଡିଓଟି ଆପଣମାନଙ୍କୁ ଭଲ ଲାଗଲା, ଦେନ୍ ଆପଣମାନେ ଲାଇକ୍ ଟି କରିଦେବେ, ସେୟାର ଟି କରିଦେବେ ଏବଂ ସବସ୍କ୍ରାଇବ୍ କରିବେ। ହଉ, ଧନ୍ୟବାଦ, ନମସ୍କାର।